ဟယ်လိုနော်ကျွန်တော်ရဲ့မိတ်ဆွေများမင်္ဂလာပါနော်ဒီကနေ့ကျွန်တော်ရဲ့မိတ်ဆွေတွေကိုရေရာလက်ဆောင်တစ်ခုကျွန်တော်ပြောပြခြင်းပါတယ်အဲ့ဒါဘာလဲဆိုတော့အကျွေးတန်တရားထဲမှာနေမွန်နေတဲ့ကျွန်တော်ရဲ့မိတ်ဆွေတွေအတွက်အကျွေးမြန်ဆက်နိုင်သေးတဲ့အကျွေးကြည်သေးတဲ့ရေရာဖြစ်ပါတယ်ဒီရေရာကကျွန်တော်တို့ဆရာကြီးမင်းတိန်ခါရဲ့စေဘာယူဥမောစီတဲ့ရေရာဆိုပြီးတော့အဘာကိုယ်တိ
အဲ့တော့အကျွေးတင်တယ်ကျွန်တော်ရဲ့မိတ်ဆွေတွေဟိုတနေ့တော့အကျွေးတောင်းရတယ်ရရရားဆိုပြီးတော့ကျွန်တော်တင်လိုက်တာပေါ့နော်အဲ့တော့ဘိုင်ဘာကနေပြီးတော့ကျွန်တော်ရဲ့မိတ်ဆွေတွေကဆရာကြီးကျမတို့အကျွေးတင်နေတာဘယ်နှစ်နှစ်ရှိပြီဘယ်လိုမှဆက်လို့မကျေနိုင်ဘူးဖြစ်နေပါတယ်အဲ့တော့အကျွေးမြန်မြန်ဆက်နိုင်မယ်အကျွေးကြည်တွေရရရားလေးရှင်ကြောက်ပြပေးပါအောင်ကျမတို့လုပ်ချင်ပါတယ်ဆို
အကျိုးအမြန်ဆက်နိုင်တယ်အကျိုးခြေစီတဲ့ရေရာလေးကိုအားလုံးသောကျွန်တော်ရဲ့မိတ်ဆွေတွေကိုပြန်လည်ပြီးတော့ဒါမျှဝေပေးမှာဖြစ်ပါတယ်เนาะအဲ့တော့ရေရာအကြောင်းလေးမပြောခင်မှာကျွန်တော်ရဲ့မိတ်ဆွေတွေကိုအရေးကြီးတဲ့စကားလေးတစ်ခုပြောချင်ပါတယ်အကောင့်တွေတွေကကျွန်တော်ရဲ့ဆရာကြီးနေတော်တဲ့နာမည်နဲ့အကောင့်တွေတွေဖွင့်ပြီးတော့ငွေလိမ်စာနေတဲ့ငွေလိမ်နေတဲ့ပြဿနာတွေကိုမကြာခဏတွ
လုံးဝဗေရင်မောပါဘူးစာမရေးပါဘူးစကားလာမပြောပါဘူးเนาะဒါကျွန်တော်ရှင်းတဲ့အဆက်အသွယ်ရှင်းတယ်ကျွန်တော်ဒီမှာဗေရင်မေးရှင်းတယ်ဆိုရင်ညံဘူးသောကတဝူညမန်ငွေကြက်တပေါင်းပဲတတ်မှတ်ထားခြင်းဖြစ်ပါတယ်ပုံညာကိုခွန်ကိုနှစ်တောင်းနှစ်ကိုဆိုတဲ့ဖုန်နံပါတ်ရဲ့တုံညာကိုခွန်လေးလုံးတုံညာနှစ်တဲ့တုံးတဲ့ဆိုတဲ့ဖုန်နံပါတ်မှာဘိုင်ဘိုင်ရှိပါတယ်ဘိုင်ဘိုင်နေပြီး
ကျွန်တော်မိသားစုတွေကိုလာပြီးတော့တိုင်ပင်နိုင်ပါတယ်เนาะဒါကြောင့်မိသားစုတွေကိုအကျွေးအမြန်ဆက်နိုင်သေးတဲ့ယရိယာလေးကိုဆက်တင်ပြီးတော့ပြောပြပေးမှာဖြစ်ပါတယ်ယရိယာကတော့မုံလုံးရေပေါ်ယရိယာဖြစ်ပါတယ်မုံလုံးရေပေါ်ဖယောင်းကတ်လူတာပဲเนาะမုံလုံးရေပေါ်ဆိုတာကကျွန်တော်မုံလုံးရေပေါ်အားလုံးလုံးတာမြင်မှုမှာပါเนาะတန်ဝိုးထဲမှာရေထည့်တယ်မုံနဲ့ကလေးတွေကိုကျွန်တော်တို့လုံးတယ်လုံးပြ
มองนี่เลยอ่ะเหมี่ยวตัวเหมี่ยวไปตัวเดียวขณะจ่ายได้คำมาลุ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 เนี่ยอ่ะเหมี่ยวจะดีดีเนี่ยเปลี่ยนไปตัวเปลี่ยนแล้วเราเนาะเจ้าก็พอแล้วเราไปเจอเราหมดตรงนี้ก็ลุกคอเลยเราได้ยังไงอ่ะเราบ้านไม่ไหนก็จะช่วยสิบวันลงงานอู้งงนี่เราเหมี่ยวปะเนาะลงงานนี่ลงนี่ละลงงานสัตว์เราต้องเล่นนี่สิบีอากูดีอยู่ลงงานนี่อ่ะมองเหมี่ยวสวยเลยดีเยี่ยมเลยเอาไม่จ้างงานพี่ลุลุยาวะ ดีกว่าดีเนี่ยเดียวจะน่ารู้อาจุยเนี่ยประเดี๋ยวไม่สุดเลยเดียวจะเดี๋ยวด้วยอาจุยที่เนี่ยตัวอะไรเป็นยังรู้ว่ามันงวยจีเนี่ยประเดี๋ยวเนี่ยเดียวนี่เดียวตัวว่าไหมแล้วก็ว่างวยจีเนี่ยประเดี๋ยวเนี่ยเดียวนี่เดียวเพราะว่ากันนี่เดียวยังมีเดียวปอบเอาละสิบวันด้วยมองลงเยี่ยบกูพยายามกัดลูกกูจะเดียวสุดท้ายไม่สวยเนาะอาจุยมีอันสั่นอะไรเนี่ยอาจุยที่มีอันเจี๊ยดแล้วมองลงเยี่ยบเราไม่สวยดีลูกเราไม่ยาวตัวนี้เสน่
ဘာနဲ့လုံးဆိုတာလိုသေးတယ်။နောက်တော့ဘယ်နဲ့လုံးရမလဲဆိုတာလိုသေးတယ်။အဲ့ဒါကိုကျွန်တော်ကအဓိကဒီနေရာမှာကျွန်တော်ရဲ့မိတ်ဆွေတွေကအဲ့ဒီနေ့နဲ့အလုံးကြီးအတွက်နဲ့ဟိုတွတ်နီးလေးရှိတယ်။အဲ့ဒီတွတ်နီးကိုတော့အသေးချာလေးနားဆိုင်ပြီးတော့နားထောင်ပြီးတော့ပြုလုပ်စီခြင်းပါတယ်နော်။အဲ့တော့ဒီထဲမှာအကျိုးတင်နေလို့မလုံးရေးပေါ်ရရားလုံးမဲ့မိတ်ဆွေတွေကအခုတွတ်နီးလေးကိုမခ
ยาเรียลเอาแม่ลูกก็อัตตะโกดีอ่ะเลยยาเรียลเอาแม่ลูกก็อัตตะโกดีอ่ะมั้ยทีวีว่าได้คาเล้เนี่ยเหมี่ยวอ่ะมั้ยอัตตะโกดีเล้เนี่ยเหมี่ยวบลาอยู่อ่ะเลยอะหมုံลงอยู่บ่อเยด้วยเว้ยเนาะแกอเยด้วยก็ย่อป่ะมั้ยเนาะโกยอัตตะโกดีเล้เนี่ยเหมี่ยวอ่ะมั้ยยาละได้อเยด้วยดิหมုံลงอยู่บ่อลงอยู่ด้วยဖြစ်တယ်ရှင်းပြီလား မခဲဘူးနော်တက်ပြောပါမယ်ကိုယ့်ရဲ့အသက်ကိုဒီရရလုံးမဲ့လူရဲ့အသက်ကိုဒီအသက်30ဆိုရင်30ကိုရေးပြီးတော့4နဲ့မြောက်ပေါ့မ4 3 4 3
လေးတော့လေးစက်နှစ်ဆိုတော့130ပေါ့အဲ့တော့အသက်30ရှိတယ်လူမုံလုံးရေပေါ်ရေရအောင်မှာဆိုရင်ဘယ်နှလုံးလောက်ရမလဲအလုံး120နဲ့20တိတိလောက်ရမှာအဲ့ဒါကိုဒီလေးနဲ့မြောက်ရတဲ့အရေအတွက်ဒီမုံလုံးရေပေါ်လုံးရမယ့်အရေအတွက်ဖြစ်ပါတယ်ဒါအရေအတွက်ကိုသိသွားပြီဆိုရင်ကျွန်တော်တို့လောက်ရမယ့်နေကိုထပ်ပြောထပ်ပြီးတော့တွေ့ရမယ်အဲ့ဒါပါဆိုခုနကရလာတဲ့မုံလုံးရေပေါ်အရေအတွက်ကို9နဲ့စားရမ
tongjuen engane malupa, lejuen borone malupa, ngajuen jarabrene malupa, chaujuen taujane malupa, konejuen kone domho tongjuen sanene malupa. Molojibo aye drago, konene salaiba, achuen alai, bene loa mesrao, polame. Dejuen, tenengre sadibimono, tongjane. Kunene Juenoshin, Tonya Domo, Kone Juenoshin, Saninima, Loba. Eri Nisane die a tija da loba. Pelo Payao Luame, Janao, Bea, Se, Tomo, Seu, Wejuyame, Tana Dulayame, no? Luregado, Emiama Velu, Bejima Lumle, Senaima Lume, Manesenaima, Selo, Emiama Galubido, Ajuere, Amian, Sanaimo. Muejene pada video, nemu niya ni video, piala video umau sudama, piala moloi bari uro, pia, ini bana, saya itu mau saya apa, asin dia dulu saya dah utau video, we mesu ini, we lu ya apa, tajari, ondi de, tanya de, cajau te video, longwen si bari, no, lo kenangan lami te bari, dia dia ajaun ni video loce, jadi ondi te lulu ya la, tajari te lulu ya la. เออน้องเงาบาดเทลุยาลากาลิงเงาดีรอแทมลงเนี่ยบ่เนาะแต่จะมาซาดลุเงาดีเรียแทบอยู่เราโมลุยบ่มลงเนี่ยบ่เราโมลุยบ่ยาริยาลิโอจ้าอดีตที่ก็จะปีเกิดอับชิปะเราเดี๋ยวที่จะมาตัวเนาะช่วยตั้งยาเรามันเน้นนี่จ้าบ่เนาะเราดีลุโอช่วยซาบูด้วยฮอลุจิอายูบิโดเบเรลาโกเนี่ยก็เราฮอลุโอดีลุโอเบโบด้วยนาวดิอาจิอาทับิโอเราเดอเราอยู่ในนั้นตั้งยาเลนี่เรารู้ได้ชีเร อาจจะสั่นหน่อยมั้งล่ะส่วนนั้นลงตรงลงบอลลงเวรีมาลองมาได้มาลองวิโดอาจจะตั้งยาเรามันเน้นเบื่อหนีเรื่องดูดีเลยสิบาทแล้วบลูเวฟเบย์จะเอาอาจจะตั้งยาเรามันเน้นเบื่อหนีเรื่องจะเอาเมทรีด้วยอาจจะมีสั่นหน่อยสิโตจะดีไม่ได้ไงบอลลงเย่บ่ได้ยังไงเอาดิ้งเร่เอาลงบอลจะเอาวิโดมีเอาไว้เปล่าจริงเชื่อป่าเลยไปจะมาเย็นใส่จะน่าจะเนี่ยจะต้องมาเจอเราอยากสั่นหน้าจะลงตัวเรียกชื่อนายจะมาเจอจะเนี่ยเอาลูกสาวนายมีเอาจะมาเจอล